ອັນນີ້ຫຍິບຂຶ້ນມາເບິ່ງທີລະອັນເນາະ. ຄົ້ນພະມາທຳຄວາມສະອາດ ແລ້ວກະສົງໄສເດ້ບາດນີ້ວ່າ ເອະ ພະຢູ່ເຮືອນເຮົານີ້ມີພະຜະເລີແດ່? ພະອົງນ້ອຍໆເລັກໆນີ້ ມີທີ່ມາທີ່ໄປແນວເລີເນາະ? ມັນເບິ່ງ ເອົ້າ ເຫັນພໍ່ສະສົມເນາະ ກະເລີຍມີຮູ້ຈັກວ່າ ພະແຕ່ລະອົງນີ້ຊື່ພະເຜີ ເປັນພະໂບລານ. ເຮົາກໍມີຮູ້ດອກວ່າ ຈະເປັນພະທີ່ແບບວ່າເຂົາປອມມາຫຼືແນວເລີ ເພາະວ່າພະປອມນີ້ມີມານານແລ້ວເດ້ ເປັນຫຼາຍປີແລ້ວລະ 30-40 ປີແລ້ວລະ. ພໍ່ເຮົາກະເສໄປ 38 ປີແລ້ວເນາະ. ແຕ່ວ່າອັນນີ້ນະ ຄືລະແມ່ນພໍ່ເກັບສະສົມຕອນສະໄໝລາວເຮັດງານຢູ່ທາງນະຄອນປະຖົມ ກະລະມີໝູ່ເຊນພະຈັກໜ້ອຍລະເຮົາວ່າ. ສົງໄສນີ້ລະເປັນຊຸດເບັນຈະພາຄີເພິ່ນນະ ອັນທີ່ວ່າມີພະສົມເດັດ ມີພະຊຸມກໍ ມີພະນາງພະຍາ. ເຮົາກໍບໍ່ຮູ້ຈັກດອກວ່າ ພະທີ່ເຮົາຫຍິບມາແຕ່ລະອົງນີ້ນະ ຊື່ວ່າແນວເລີ. ເບິ່ງຢູ່ນີ້ ເພີຮູ້ຈັກພະອົງເລີທີ່ແບບວ່າຮູ້ຈັກຊື່ ກໍແນະນຳເຮົາແດ່ເດີ. ເຮົາບໍ່ໄດ້ຮູ້ຈັກເດ້ ອັນຫຍິບໆຢູ່ນີ້ນະ. ທຳຄວາມສະອາດແລ້ວກໍມາຖ່າຍຄລິບ ມາເກັບໄວ້ເບິ່ງ. ທັກໄປຫາຮອດເຊນພະພຸ້ນເດີ ສ່ອງພະຈົນວ່າຢາກຮູ້ຈັກຫັ້ນນະ ວ່າອົງນີ້ຊື່ຜະເລີ ເປັນແນວເລີແນວເລີ. ແຕ່ວ່າເຊນພະກໍບໍ່ໄດ້ຕອບກັບມາເດ້ ອ່ານກະຊື່ ຄືລະແມ່ນພະປອມລະມັ້ງ ເຂົາເລີຍມີສົນ. ຄັນປອມກໍລະປອມມາແຕ່ອີ່ພໍ່ພຸ້ນລະ. ເຮົາກໍບໍ່ຮູ້ຈັກດອກ ເຂົາເຮັດມາແນວເລີ ເຮົາກໍບໍ່ຮູ້ເນາະ. ແຕ່ວ່າອັນນີ້ນະ ຄືລະແມ່ນຊຸດເບັນຈະພາຄີອີ່ພໍ່. ມັນເປັນຊຸດເດັ່ນຫ້າອົງເລີຍເດ້. ເຮົາເຂົ້າໄປເສີດເບິ່ງລະ ແຕ່ວ່າບໍ່ຮູ້ຈັກຊື່ໃດ ເພີຮູ້ຈັກກໍມາເລົ່າສູ່ຟັງເດ້ ວ່າອົງນີ້ຊື່ວ່າແນວເລີ ອົງນັ້ນຊື່ວ່າແນວເລີ ແບບນີ້ນະ.